မင်္ဂလာပါရှင်အာကျမတို့ဒီပေါ့နော်လဝိယနာနဲ့ပတ်သက်ပြီးတော့ဒီကနေ့လက်တွေ့ပေါ့နော်အရန်ဝင်နေအကြီးကျယ်လုပ်နေတယ်ကျမတို့ဒါရိုက်တာတူဦးနဲ့မိတ်ဆက်ပေးပါမယ်သူကမန္တလေးမြို့မှာသူက Beauty and Spa ဆိုတဲ့ဆိုင်နာမည်တစ်ခုရှိတယ်အဲသူကိုယ်တိုင်မိတ်ဆက်ပါမယ်ရှင်နော်ဆိုတော့ okay မိတ်ဆက်လိုက်ပါဦး okay ပါကျမတို့မအီမီပိုင်မှာမန္တလေးရပါရှင်ကျမပိုင် Beauty Spa လည်းဖွင့်ထားပါတယ်အဲရန်ကုန်မှာဆိုတော့အခုရွှေပိုင်းရုပ်ရှင်တွေဗီဒီယိုထုတ်လို့တွေလုပ်နေပါတယ်အခုဆက်လက်ပြီးအခုကျွန်မပြောမယ့်ကတော့ကျွန်မဖွင့်တဲ့အကြောင်းမြတ်ယန္နာဆိုင်လေးအကြောင်းနဲ့အကြောင်းမြတ်ယန္နာလေးတချို့အကြောင်းကိုပြောကြမှာပေါ့ရှင်ကျွန်မမိမတွေကအကြောင်းမြတ်ယန္နာနဲ့ပတ်သက်လို့လှပဝါနာပါကြတယ်လေရှင်အဲ့ပေါ်မှာကျွန်မပြောပြပါပါမယ်တိတိလောက်လေးပါပဲဟုတ်ကဲ့ပါရှင်အာကျွန်မဒီနေ့ပြောမယ့်အကြောင်းအရာကပေါ့နော်ဟိုတစ်ခါပါပြောလွတ်တံဖိုးဆိုတော့အခုအကြောင်းမြတ်ယန္နာနဲ့ပတ်သက်တဲ့ပေါ့နော်ဘယ်လိုပဲဖြစ်ဖြစ်ဒါတံဖိုးပေါ်မှာမူတည်တဲ့စကရက်တစ်ခုဖြစ်တယ်ပေါ့နော်တကယ်တမ်းအနီတူကတကယ်တမ်းဒီကြောက်ဆိုကိုကနားမလဲလေနားမလဲတော့ဒီကြောက်တုံးကြောက်စင်းတုံးရွှဖြစ်ပါဖြစ်ကို့ကိုလာပြီးတော့ပေးတာပဲဖြစ်ဖြစ်ဟိုဘယ်လိုပြောမလဲလက်ဆောင်ပေးတာပဲဖြစ်ဖြစ်ကိုကအိုက်တန်ဖို့မသိတဲ့ခါကျတော့အလကားကြီးဖြစ်နေတာပေါ့နော်အနီတူခုနကပြောသလိုလေဟိုကိုကဒါကြီးကိုကိုပိုင်ဆိုင်ထားတဲ့အဲ့လိုမျိုးပိုင်တော့ပိုင်ဆိုင်တာဘာမှမသိဘူးအဲ့လိုမျိုးဖြစ်နေတဲ့ခါကျဒီကြောက်ကိုတမီးမဟုတ်ပဲနဲ့တခြားသူနားလဲတဲ့သူဆိုလို့ရှင်ဒါအများကြီးတံမိုးရှိသွားတယ်လေအဲ့အဲ့လိုမျိုးပေါ့နော်တည့်ရလူနဲ့မတည့်ရလူပေါ့နော်အဲ့လိုအဒီနေ့ပြောမယ့်အကြောင်းအရာအထက်မှာကြာတော့အန်တီတို့ကနည်းနည်းဟောပါပေါ့နော်ဆက်စတော့ပြောရတာကတော့ဘာပဲဖြစ် accessory တွေပေါများလာအဲ့ accessory တဲ့မှာပဲ9 to 5တို့ဟာမျိုးနောက်ပြီးတော့ဒီရွှေဖြူတို့နော်တံမိုးရှိရဲ့ရွှေဖြူတို့နော်ဆိုတော့ပြောတဲ့အတိုင်းမှာရွှေဖြူကိုရွှေဖြူမျိုးမတည့်ပဲနဲ့9 to 5နဲ့ရောမယ်ဒါမှမဟုတ်ရိုးရိုးပေါ့နော်ပစ္စည်းနဲ့ရောမယ်ဆိုလို့ရှိရင်ဒါဘယ်ဟာတံဖိုးဟိုကဖြစ်မှာမသိဘူးဒါကြောင့်ကိုရရယူပိုင်ဆိုင်တဲ့ပစ္စည်းကဘလောက်တံဖိုးရှိရဲ့ကိုပဲသိရကိုပဲဆုံးဖြတ်ရတာဆိုတော့ဒီနေ့ပြောရမှာကြာတော့ကြောက်အကြောင်းလေးနည်းနည်းပြောရအောင်ဘာကြောင့်ကြောက်အကြောင်းပြောရမလဲဆိုလို့ရှိရင်ဒီကနေ့ခင်မှာကြာတော့ဒီကနေ့လောလောဆယ် now today လို့ပြောလို့ရတယ်ခုချိန်မှာကြာတော့များတော့အဖြစ်ဟိုအမျိုးသမီးတိုင်းမှာတကယ်ဝတ်ဆင်နေတာကြောက်မြတ်ရတာပဲတွေ့ရတယ်ရွှေလည်းမဟုတ်ဘူးဆိုတော့ပြောတော့9 to 5ကသူ့ရဲ့နောက်မှာကျန်ရင်ခဲ့ပြီကျန်ရင်ခဲ့မယ်လက်ရှိကတော့တွဲဖက်ပြီးတော့ပစ္စည်းကတော့လှုပ်တော့လှုပ်ရတာပေါ့ငွေနဲ့တော့၎င်းရွှေနဲ့တော့၎င်းလှုပ်ရတာတော့ဒီဟိုပေါ့နော်ဟိုဒီ white gold လို့ပါတော့နေရတော့ပုံပြီးလှုပ်ဖြစ်နေကြတာပေါ့ဒါပေမဲ့ကြောက်ရဲ့တံပိုးကအတူတည်စီချင်တာကြောက်မြတ်ဥမာဗဒမြားငမောက်ဗဒမြားငမောက်ရဲ့တံပိုးကကြားတော့ကြားနေကြတာပဲဟုတ်လားဗဒမြားငမောက်ရဲ့ history ကဘာလဲဒါလေးလည်းပြန်ပြီးတော့တတိလေးရစီချင်တယ်အဲ့အတွက်ကြောင့်ပေါ့နော်တမီးကိုပဲပြောရမှာမင်းရမှာပဲဆိုတော့ဘာလို့သမီးကဟိုရန်နာကုန်နေဆိုတော့ကဲနည်းပါပါဗျာမမောက်ရဲ့အစခဲ့တဲ့ဇလန်လေးနည်းနည်းလေးပြောပြပေးပါဦးပရိသတ်တွေအတွက်အမှတ်တရဖြစ်အောင်ကိုရီတဲ့ဒနာရီနေနေပဲကြားပါဘောနော်မမောက်ဆိုတဲ့လူကြီးကသူ့ channel မှာလင်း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 နေနဲ့ဘာကြီးလဲဆိုပြီးတော့တွားကြည့်တဲ့အချိန်မှာဗရမားအလုံးကြီးဖြစ်တာပါပဲကံမှာပဲတူးတာလည်းမဟုတ်ဘူးမားတို့ကြားဘူးတာဆိုတော့ငငယ်ငယ်တော့ကြားဘူးတာဆိုတော့အဲဒီမိုးကုတ်မြေမှာပေါ့နော်ဘယ်နေရာတော့ခလုတ်တိုက်မိတောင်တော့ကမဟုတ်ဘူးလေဗဒမြားခဲကြီးနီလာခဲကြီးအဲ့လိုတိုက်မိတာတဲ့ရှင်းရှင်းပြောမယ်ဆိုဘာလုပ်လို့ဘာလုပ်လို့ကလေးတွေဆော့လဲပဲကြောက်တယ်ပဲထွက်လာအဲ့လောက်ကိုပေါ်များခဲ့ကြတာလေဘုကုမြောက်ကဗဒမြားကမောက်ကသူကအိယာထားတဲ့ချင်းသူ့ channel မှာလက်လက်လက်နဲ့ဘာကြီးလဲဆိုပြီးတွားကြည့်တော့တကယ်ကိုကြီးပဲဗဒမြားကြီးကိုတွေးလိုက်တာဒါပေမဲ့သူကအဲ့ဗဒမြားကြီးကိုသူကတိုက်ကြည့်အောင်နှစ်ချမ်းချမ်းပြလိုက်တာရန်နမဘောက်ကောင်းတယ်ပေါ့နော်ကိုလက်တန်းသားကြီးလိုပဲကြားတော့တချမ်းချမ်းပြီးတချမ်းကိုတယုတ်ပြူတော့သူ့ညီတော်မအောင်ရောင်းတော့ပြီးတချမ်းကိုတော့သူပဲယူထားပြီးတော့သူကဘင်းညောင်မောင်ကိုရွှေအဲကိုရွှေဟုတ်တယ်ဟုတ်တယ်ကိုရွှေကိုရွှေကိုပေးပြီးတော့ဟိုတယောက်ပြီးတော့လိုက်တာညောင်ဝင်လိုက်တာညောင်ဝင်လိုက်တာဖြစ်ချင်တော့အဲ့ဒီကြောက်ကြီးကသူကပြီးတော့တချမ်းကိုဘင်းကိုဆက်တာလိုက်တယ်လေဘင်းဆက်တာတော့ဘင်းဆက်တာကဟိုဆက်တာလိုက်တာချင်းတွင်းရောက်လာချင်းတွင်းရောက်လာလေဆိုတော့ဟိုတော်တာလေးကတော်တာလေးကနော်သူကနေတော့သူဆက်တာပါဗောနော်တချမ်းကိုသူကဘင်းကိုဆက်တာလေဆိုတော့ဆက်ပြောအောင်ဆက်ပြောအဲ့ဒါဖြည့်ပြီးဖြည့်ပြီးလားအဲ့တော့အရင်ကတော့ပိုတိနေတော့အရင်ကပြောတိနေအဲ့တော့သူဆက်သားလိုက်တဲ့ခါကျတော့ဘင်းရတဲ့ဒီဟာအကုန်ပြည့်ပဲထင်တယ်လေဒါပေမဲ့ဖြစ်ချင်တဲ့ခါကျတော့တရုတ်ပြည်ကဗဒမြားကဘင်းစီပြန်ပြီးတော့သူတို့တွေသူတို့ကဒီလိုလေပြုတ်စီဗဒမြားကဘယ်လိုရောက်လာလဲဆိုတော့တရုတ်ပြည်မှာစစ်ဖြစ်တဲ့ခါကျတော့စစ်သူတို့ပြည်တွင်းစစ်လေးနေနေပေါ့သူတို့မင်းချင်းချင်းစစ်ဖြစ်တဲ့ခါကျတော့တရုတ်တချို့တွေကနီးဆိုင်ရတဲ့အကုန်ပြေးပြီးခိုးလုံရတယ်။ဒါဗမာပြည်ကိုရောက်လာတဲ့ဒီတရုတ်တွေကကြတော့အဲ့ဒီဟိုတပိုင်းရောင်းလိုက်တဲ့ဗဒမြားငမောက်ကိုသူကဒီဗမာပြည်မှာပဲအပြန်ပြီးတော့ဆက်တာလိုက်တာပေါ့။အဲ့ကြတော့ဘင်းကဒီအကြမ်းမှာနှစ်ပိုင်းရှိတယ်ဆိုတော့တိသွားတာလေ။ထုံးစံကဘင်းကိုဘာပစ္စည်းပဲအချင်းအချင်းအလုံးနဲ့အထက်အပြေးဝအားရအောင်ဟောရတာ။အဲ့တော့သူကငမောက်ငါ့ကိုတချမ်းနဲ့အပ်တယ်ဆိုပြီးငမောက်ကိုဖမ်းဆီးပြီးတော့
มาเอาเลยตีสีพ่อเนาะช่วยเซ็นคุณนายเซ็นช่วยเซ็นคุณนายเซ็นเลยแต่ ตีสิบก็ยืนในวิ่งเนี่ยตั้งหัวมาก็มีอะไรเดี๋ยวพอแล้วพอไอ้มาจ่ายเงินแค่ละพาเลี้ยงสุรอที่โอ้พ่อมาพี่มาจ่ายเงินแค่ละพี่เนี่ยตัวเสร็จตาเลยค่ะมาพี่เนี่ยตู้โอ้บอลน้องเจ้าสู้เหยียบเหยียบมีอะไรเนี่ยตู้กังซ่าพิวไรเดียตู้กังพิวไรเดียพอเนาะไอ้จ่ายเงินแค่ตัวเว้ยสอโอ้ตอนนี้พิวเลยตัวเว้ยเนี่ยรัสเซจิมาพี่เนี่ยตีก่อนแต่ไม่ยังก็มาพี่เนี่ยรัสเซจิบาลาสุบีรออ ไอ้มาศึกสูรว่าล่ะปะเนาะไอ้เมียชาอะไรเนี่ยอะไรเว้ยโอ้ก้าเซนเต็มปอนเนาะยีเนวีเนี่ยตั้งงงมาว่าช่วยเซนคนเซนมันก็มีอะไรเด้อถ้าหัวว่าโอ้ปริตติอัตยาปอนเนาะกันในแล้วพี่เชมีเขาจะเขาด่าอะไรพี่เชมีเพราะเจ้าพิวเสียอะไรแล้วมีหัวพิวดูพิวแหวนย้านเนี่ยค่ะจ้าหัวโลโลดีเลยเต็มย้านเลยกูพายอะไรกูพายเราดีอะไรเราบ่เว้ยแค่ตั้งเมียเหรอเออยานากงเนี่ยเนี่ยใจส่งใจเอาเมียทำมาพาใจตั้งเมียที่อย่างตั้งเม
ตัวกูทำอะไรได้ส่วนนี้กูก็กูยงจิ้มมือได้สิว่าเลยกูก็กูเลยงัดตั้งมือแต่ตัวเราทีเนี่ยตัวกูทำอะไรได้ส่วนนี้ยงจิ้มมือกูได้เลยดีไปใส่ในดูว่าเลยกูพงลูกกูจีเอลุตัวเจ้าเลยแล้วไปแบบนี้เลยกูทำกูพงลูกกูจีเอลุตัวเจ้าเลยอันนี้เป็นสาวนี่เนี่ยมีนั่นนี่กูเนี่ยมาขวบวิจารณ์ดูมีอะไรแบบนี้อ๋อแบบนี้ยิ่งอีกเท่าเดิมนี่เบี้ยวจ้าไอ้เจ้าไม่กูว่ากูเรียกผู้สาวแต่เนี่ยกูเนี่ยสุด แต่เนี่ยคนเดียวว่าตัวนี้น่าอะไรกันเลยปริญญาเลยสาวอ่ะพอพี่เนี่ยแต่ตัวใหญ่เรียนได้แต่ตัวบ้านเนี่ยนิยองนี้หมดเลยปูใจแต่ใจป่ะพี่อะไรนี่ลาเลยใจไปทำไมปริญญาเอาอย่างใจป่ะสันนิษฐานนี่แหละเด็กคู่ที่เนี่ยสาวที่ยีนว่าจงยังดูดูที่ประมาณพี่ดูดูเราเนี่ยใช่ไหมอุตส่าห์ไปกูจ่าเลยใช่ไหมใช่ไหมมาจ้าจ่าจะเสียบ่เนาะปริญญาเราโก้ซะโก้เซ็มเซียใช่ยังเนาะมาส่งบ่แต่แม่โก้ได้ยีนว่าตะเขียวโก้ได้ใช
ตัวเนี่ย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 เนี
တကယ်ကြီးလာလေတဲ့ထင်ခဲ့ပါတယ်အားကြောင့်မုံလေဒီဇင်နာဆိုင်ကိုဖွင့်ခဲ့လိုက်တယ်ပေါ့နော်တမီးကြတော့ဘာကြိုက်လဲအဲတမီးကြတော့အဲ့လိုမျိုးဟောမကြိုက်တာကိုအရင်ပြောလိုက်မယ်မကြိုက်တာမဟုတ်ရွှေကြတော့ဆုထားလို့ကောင်းတယ်ပေါ့နော်ဒါမဲ့ဟိုတမီးနဲ့ဗလိုက်ဆုံးကအရွှေပဲတိတ်ထူတာပဲတိတ်ထူတာလာလာတမီးကတိတ်တိတ်ထူရွှေဝဲလိုက်လုံးဝမလိုက်ဘူးလုံးဝလေဘလို့ဟိုလူရဲ့นกว่ามาอะตาแม้อะไรชวนไปไล่ก็โหอแม้บ่บ่รู้อวาสินตะมี้ก็ชวนไปว่ะชวนลงว่ะเนี่ยชวนลงว่ะอันนี้ก็จ้ะตะมี้ไฉ่ตาจ้ะไอ้ตู้รวยรู้สึกไฉ่เต๋ไฉ่เต๋ไฉ่ยามเลยตะมี้อยู่อ่ะหอบสิ่งไฉ่เต๋อะคือพี่แล้วตะมี้อ่ะสั่นนี่สิกูชวนแต่เต๋นี่ชวนแต่เต๋นี่น้องคิดซะชวนแต่เต๋นี่อกลีนะชวนแต่เต๋นี่น้องคิดซะนี่ล่ะไฉ่เต๋หอบนีลาจ้ะตะมี้อ่ะมันไม่ได้แหละสั่นนี่สออเมียนซองเลยတခါမှတော့အဲ့လိုမျိုးဒီနဂတ်အာတမီးတက်ဆက်ပေါ့မနစ်တော့အမွေးနေမှာရောင်းလိုက်တာအဲ့ဟာလေးဆိုလို့ရှင်တမီးလည်းအဲ့လိုပေါ့နော်ကိုကြိုက်တဲ့ဟာအမှန်တော့တမီးကအနီကိုအရန်ကြိုက်တယ်အယောင်ထဲမှာဆိုရင်အနီကြိုက်တယ်ဘယ်များဆိုလဲကြိုက်တယ်ပေါ့အခုလည်းနေဝတ်ထားတာပဲဒါမဲ့ဟိုကိုကဆောင်ရမယ်ဆိုတော့အော်ဒါငါဟိုကိုရဲ့စနေဆိုတော့စနေဒီဒီနီလာဆောင်ရမယ်ဆိုနီလာပေါ့နော်ဒီနီလာဆောင်တယ်ဆိုလို့ရှင်ဟိုကိုကကိုဘယ်လိုပြောမလဲအဆောင်ရှိတာပဲအဆောင်ရှိတာပဲအဲ့လိုမျိုးစိတ်ထဲမှာစိုးရနေတာပေါ့နော်အဲ့လိုမျိုးတယောက်ကိုတမျိုးစီတော့ဆောင်ကြတာပေါ့ဟုတ်ကြိုက်တဲ့ပစ္စည်းကိုကိုကအစင်မြန်းထားရတဲ့ခါကျတော့ပို့ပြီးတော့ဆောက်ဆိုင်အလိုလိုနဲ့ကိုက self confidence ဖြစ်တယ်ဘယ်လိုမျိုးကိုမေးအန်ဒီတူးကြတော့အန်ဒီတူးကဘာကြိုက်တာလဲအန်ဒီတူးမေးရမယ်လေနော်အန်ဒီတူးကတော့အနုပညာနဲ့ပြောမယ်ဆိုရင်တော့အကုန်ကြိုက်တယ်အနေလေးနဲ့အနေလေးအလဲကိုလှတာပဲအစင်းလေးနဲ့အစင်းလေးဖြစ်အန်ဒီတူးကပို့ကြိုက်တာကပဒိန်ပဒိန်ရဲ့လက်ရရဲ့ဟောဘာလို့ခေါ်မလဲတော့ပြောင်မြောက်မှုသူတို့တို့ပြောင်မြောက်ရင်ပြောင်မြောက်တယ်လို့သူတို့ရဲ့တင်းထွက်ပစ္စည်းလေးတွေပို့ပြီးလှတယ်တော့အထူးသဖြင့်အန်တို့ကပို့ကြိုက်တာတုံးတုံးတက်တက်ကြီးအန်တို့မကြိုက်ဘူးအဲ့ဒီအညုံကလေးအနုရွာလေးနဲ့နော်နော်ကိုနိုင်ငံခြားကတ်တင်လေးပေါ့နော်ဒါကိုမြန်မာပြည်ကိုကိုကဖြစ်လို့ပြောတာတော့မဟုတ်တကယ်နိုင်ငံခြားကတ်တင်ကတော့ဒါထုံးဆိုင်မယ်ဟိုမမီခဲ့ဘူးပေါ့နော်ဟုတ်ပါတယ်မီခဲ့အခုဒီဟိုဝဲဟောင်ကောင်ခတ်ဆိုရင်တိတန်လာလေးစိန်ရောကတော့ခါရက်ပါပြီးသားလေးတန်တကယ်တဲ့စိန်နဲ့တော်တော်ကောင်းတယ်ခတ်ထားတဲ့ဒီဇိုင်းလေးတွေတကယ်ကိုအနုပညာဆန်တယ်ဟုတ်ပါလောလောလေးအထွတ်ဆုံးကကိုယ့်မြန်မာနိုင်ငံအထွတ်ဆုံးပဲလေနော်အန်တူကသူများတွေစိန်ကြိုက်တယ်ဆိုတော့မကြိုက်ဘူးကြိုက်ပါတယ်ဒါပေမဲ့အန်တူကတခြားမပြောနဲ့ဟိုအားလုံးကြိုက်သေးတယ်ဟိုဘယ်လိုခေါ်မလဲရှေးခက်ကဟိုတဲ့ဟိုအဖြူရောင်ကြောက်ကိုပါခေါ်တယ်ကိုမြန်မာလိုခေါ်တာရှိပါသေးတယ်ဆိုတော့အဲ့ကြောက်ရှိတော့အန်တူကြိုက်တယ်တခြားကြောက်လို့ရှိရင်နှဒေါင်းနေပါလားဟုတ်တယ်ဗျာဟုတ်တယ်ဗျာဟုတ်တယ်နဲ့တူတယ်ဟုတ်တယ်နဲ့တူဟုတ်လားဟုတ်လားရေကြီးနေတဲ့ဟုတ်တော့အုတ်တပြားမဟုတ်ဘူး
เนี่ยไอ้เจ้าพาเลยไม่ได้ขอเลยแต่ช่วยสุดลูกชิ้นเชื่อกะอ่ะมีแต่มีสุดลูกชิ้นน่ะท้องนี่ลูกมันชนนี่เลยเนี่ยเลยเทกะชนชนเนี่ยเป็นแบบนี้ว่าว่าเราซื้อตัวอะไรเส้นเส้นชนนี่เลยเนี่ยคู่แล้วคู่แล้วว่าเจ้าพาเลยเส้นเส้นน้องมาหอบตัวตัวเส้นน้องมาหอบตัวเจ้าเจ้าจะมาบ้านแล้วมีอะไรอ่ะสาลีตัวตัวรู้สอบเยอะเลยได้หมดเนาะที่ประเด็นเลยอะไรเนี่ยตัวรู้ก็งอมหัวพี่พี่เล่าเอาลูกเดี๋ยวส่งเงินอะไร
ไม่ได้เลยจ้าวอ๋อแล้วเบื่อมาไม่ติดกูเลยลูกก็รอเจ้าหน้าลูกบ้าเลยสอไอ้ยาหน้าเลยตามผู้พี่แต่ขามาบอกอันนี้ดูสอเบื่อหรือเปล่าเนาะโอ้ตู้เบื่ออะไรแต่สกาวมาเลยสิเดี๋ยวนี้กูเลยเท่าไหร่เนี่ยพามันเลยไม่ติดกูมันไม่ติดเอาแต่ตามมือสูน้ำมาเลยเลยเจ้าสิเจ้าน้ำเลยเนาะตู้นี่เนี่ยเลยตู้กูไปขันซ้ำกูอ่ะปีที่แล้วกูเลยตามมือไม่ชิวสูบีได้ไม่ทำมาไปเลยแต่แกเนี่ยหัวน้ำมาเลยเลยขาจ้าวกูเลยเ
ตัวนี้เดี๋ยวมาถ้าตะโกลงเซ็นทาตัวเราตะกุตูเซ็นทาเราวันนี้ตะกุตูเราตูกูพี่เดนเนี่ยตัวเจนน่ะกว่าไปมาไม่ดีจีน่ะกว่าน้ําเลยแกเราโอ้ใช่ๆอะไรเนี่ยดีเสียอะไรทุกเปียวเปียเอามั้ยดีเสียอะไรทุกเปียวเปียเอามั้ยอันนี้รู้อมิวแท้อ่ะป่ะเนาะจอดอจาไปเนี่ยเซจ่อไปเนี่ยต้องเซเราชีไปตัวနိုင်ငံญาติอ่ะเปลี่ยนละได้ขาจ้ะรอเซ็งโหเสร็จละอตุลาสอแค่จะเสร็จกูตัวเวลาเวลาเสร็จเสร็จเวลาเนาะตัวไอ้เซ
ตัวเราคุณเราไปสิ่งนี้ตัวเราคุยกับเขาบ้างเลยอะไรมีบ่เนาะโอ้บุรุษคอมเนี่ยพวกสิ่งนี้ตัวมีวิธีใช่ปะกว่าตัวอัตีแท้ตัวมีวิธีเหรอว่าจะเราฮะตัวติดตัวจะสิ่งเลวหน่อยเนี่ยว่าประสานชีเลยพอเนาะฮะแต่แกเด็กนั้นจะเราโอ้อัตเทมาตัวเรนเนี่ยย้อนฮาเราย้อนฮาเลยค่ะจะเราไอ้อันที่ว่าตีอะไรตัวเนี่ยไอ้มีวิธีตีบ่าวตัว อะไรการส่งมาไม่ติดบุคุณเบี้ยวมาแล้วเจนน่าเอ็ดดัมบุคุณน้องเอ็ดดัมบุคุณสีบ้านแม่ดูดัมบุคุณปูดัมบุคุณทั้งไอ้ลูดัมบุคุณมาเบ้ฮัลโหลลูดีสุราค่ะมามาเราชินมันตีเราเชื่อมามามาเราไม่ชิวกินโนยาวะเด็ดเนาะไอ้มามาเราลูกคุณมาโดนไหนเนี่ยลูอาราเลยดัมบุคุณไม่ชิวอาส่งไปพาไปลองลูกคุณเราไปยังไม่บ้างไม่คุณว่าไม่มาเราแต่คุณเราไม่ติดเราเปลี่ยนเราคุณเราไม่ยังไม่ยังอันลูเราไม่ยังจินไหนมาเราไม่ถึงเนี่ยเราชอบไปบ
ขึ้นลงไหนมาขึ้นลงไหนนะไอ้มาเลยส่งเผ็ดตัวละเว้ยมันนั่งชอบขึ้นลงติดขันเช่นนี้เอาเมียมาดูคู่ไปขันนี้ขันเช่นนี้ดูคู่ไปขันนี้ขันเดียวอะไรกางส่งเมียส่งมาเว้ยโอเคทีนี้สกาวไม่เลยสกาวเลยกางเลยเดี๋ยวรู้ไว้ดิเมียตัวเมียเนี่ยเดี๋ยวเชื่อเชื่อเลยว่าเนาะโซ่อะไรเนี่ยตัวลงเป็นแม่เนี่ยจริงๆเนี่ยเปรี้ยวเชื่อเชื่อเลยเปรี้ยวจริงๆนะว่าเว้ยโอเคอันนี้เราเองงานนี่ป้ามาเลยเลี้ยงเต็นเต็นเลยเว้ยเสร็จแล้วพี่เต็นสั่งป้ามาให้รู้นะอาเปี๊ยจะพาองค์หลวงเปียวใจยังจะมาหลุดที่มาเปี๊ยจะกล้าไว้ไม่รู้เนาะนึกเสร็จอะไรไปเลยเนาะ